العالمين والعاقبة للمتقين والصلاة والسلام على سيد المرسلين محمد النبي الأمي صلى الله عليه وآله وأصحابه وأوليائه أجمعين أما بعد قال الله تعالى في القرآن المجيد والفرقان الحميد ألا إن أولياء الله لا خوف عليهم ولا هم يحزنون အဘိဓိကတော့တတိပြုကြအလ္လာရှင်ရဲ့အချစ်တော်အောလီယာအလ္လာများဟာသို့ရင်ကြောင်းကြဥပန်တော့ကမရှိကြဘူးလို့ကုရ်အန်ကျမ်းတော်မြတ်ဂန္ဓာတစ်ဖယ်ပါဒ60နှစ်မှာဒီလိုမိန့်တော်မူထားပါတယ်မုဖီးတူရရင်ပေါင်းလို့ခင်ဗျာကရနိုင်ငံပေါင်းပုံကိုသာသနာပြည်ရင်းလှဲ့လဲပြီးတော့ကျွန်တော်တို့နေတဲ့မြန်မာနိုင်ငံကိုလည်းရောက်ထူးသွားတဲ့သူတော်ရှင်တစ်ပါးရဲ့အထက်တတိကိုဒီနေ့ပြောရမှာဖြစ်ပါတယ်တရုတ်နိုင်ငံမြန်မာနိုင်ငံအာရေဗျာအီရန်အဖဂန်အီရတ်ဟိန္ဒူစတန်ပြည်ဟောဆတဲ့အဲ့ဒီနိုင်ငံပေါင်းစုကိုဒီပုဂ္ဂိုလ်ကရောက်ခဲ့ပါတယ်သာသနာပြည်ရာမှာကုန်းတွင်တစ်သွဲရေတွင်တစ်မျိုးရှင်နေပင်အဖုံမုံဝက်လွန်ကြီးနောက်ဖျားဖျားသောကရာမတ်တကိုးအကြည့်ပတ်များကိုပြသခဲ့သောကုတ်တဘုလ်မဂျီဒ်ဆယ်ယက်အဗ်ဒုလ်ကာဒီရ်ရှာဟ်လ်အမီဒ်နာဂူရီရဟမတ်လလာသူရောဇင်သူရောမြတ်ကြီးရဲ့အထုပ်ပတ်တီကိုကျွန်တော်အခုတင်ပြပါမယ်။ဘာကြောင့်လဲဆိုတော့အလ္လာဟ်အလ္လာဟ်ရှင်မြတ်ရဲ့အချစ်တော်များအကြောင်းကိုဟောပြောခြင်း၊ကြားနာခြင်း၊ဖတ်ယူခြင်း၊မြတ်ပတ်လည်နေများကျင့်ပါခြင်း၊ဖာတီဟာ၊ဥရုစ်ဖတ်ယူကျွေးမြေခြင်း၊သူတော်ဘုရားအထုပ်ပတ်တီစာအုပ်များရိုက်ရိုက်ဖတ်ကြည့်ခြင်းစတဲ့အလုံများဟာဒုနီးယားအာခီရတ်လောကီလောကုတ္တရာနဌာနမှာဘရကာတ်အကျိုးကျေးဇူးပွားလူတိုးတက်၍အလ္လာဟ်ရှင်မြတ်ကရာမတ်ကရုဏာတော်တည့်ရောက်ခြင်းဖြစ်စေနိုင်ပါတယ်။ဒါကြောင့်မို့လို့တမန်တော်မြတ်မုဟမ္မဒ်ဆလ္လလာဟူအလัยဟိဝါဆလမ်ကိုရောမြတ်ကတနဇ္ဇလုရဟမတီအင်ဒဇ िक ရုဆာလီဟင်ရဝါဟူတိရမဇီရောကောင်းများအကြောင်းဟောပြောကြားနာရာဌာနမှာအလ္လာဟ်ရှင်မြတ်၏ရာမတ်တော်တည့်ရောက်ပါတယ်လို့တိရမဇီကျမ်းမှာအတိလင်းမိန့်တော်မူထားပါတယ်။ဒါရမကသေးပါဘူး။အီမန်စီတီဆိုတဲ့ဟဒီသ်ပါမောက္ခကြီးကလည်းသူရဲ့ဂျာနဲ့စကေရကျမ်းမှာဤဟဒီသ်ဩဝါဒတော်ကိုဖော်ပြထားပါတယ်ဇီကရုလ်အန်ဘီယာအီဘာဒတ်ွန်တမန်တော်များ၏အကြောင်းကိုဟောပြောခြင်းဖတ်ယူခြင်းကြားနာခြင်းဟာအီဘာဒတ်ပါပါဝင်တယ်တဲ့အီဘာဒတ်ဆိုတာအလ္လာဟ်ရှင်မြတ်ကိုခောက်ဖို့ကိုယ်ပွယ်မှုလုပ်တဲ့လုပ်ငန်းများမှကိုပါပင်နေတယ်ဝဇီကရုဆာလီဟီနကဖာရတ်ွန်သူတော်ခြင်းသူတော်မြတ်၏အကြောင်းကိုဟောပြောခြင်းကြားနာခြင်းသားတဲ့လုပ်ငန်းတွေကလည်းအကုသိုလ်မှုတွေကိုပပျောက်စေနိုင်မတယ်လို့တမန်တော်မြတ်ကမိန့်တော်မူကြောင်းကိုအဲဒီအီမမ်ဆယ်ယူဒီသခင်ကြီးကဂျာမျက်စကရီကျမ်းမှာအတိလင်းဖော်ပြထားပါတယ်အဲ့တော့ဒီပုဂ္ဂိုလ်ရဲ့အကြောင်းကိုကျမ်းအနေနဲ့ဇာမျက်နာဖုစကာ250လောက်ရှိတဲ့အနက်ထဲကကျွန်တော်ပြုစုထားတဲ့ထဲကအနည်းငယ်ကောင်းလို့ပြီးတော့ကြွားရောက်လာကြတဲ့ပရိသတ်တွေမြန်မာလူကြကြနာနာနားလည်အောင်ကျွန်တော်ပြောပြပါမယ်။အီရတ်နိုင်ငံဘဂဒတ်မြို့အနီးမှာအိန္ဒိယနိုင်ငံတောင်ဘက်စွန်းအရိုတီဆိုတဲ့ခရိုင်မာနစ်ပူဆိုတဲ့မြို့မှာဒီသူတော်ပြန်ဟာဖွမ်းမြင်လာပါတယ်။အဲ့ဒီမြို့ကိုရှေးကဟိန္ဒူဘုရင်များအုပ်ချုပ်ခဲ့ပြီးနောက်ပိုင်းမှာမွတ်စလင်ဘုရင်များကအုပ်ချုပ်ခဲ့ပါတယ်။ကုန်တယ်လေသမားဆယ်ရက်များဥလ်မာပညာရှိများဆွာလက်သူတော်စင်များနေထိုင်ပြီးသာယာဝါပြောတဲ့မြို့ကလေးတစ်ခုဖြစ်ပါတယ်။ဒီသူတော်ပြည်ကြီးဟာဆယ်ယက်မျိုးနဲ့ဖြစ်ပြီးတော့ခမည်းတော်နာမည်ကဆယ်ယက်ဟဆန်ကိုသတိလို့ခေါ်ပါတယ်။မေရော့နာမည်ကတော့ဖာတီမတ်လ်ဘာဟီရာလို့ခေါ်ပါတယ်။ရှာဟူလ်ဟမီဒ်ဆယ်ယက်ရှေခ်မီရန်အဗ်ဒူလ်ကာဒီရ်အလ်မာနစ်ပူရီအလ်မဝဒ်ဒီဒ်ဝန်နာဟူရီယုလ်မာကတ်ဆိုပြီးတော့အဆိုရှိရှာဟူလ်ဟမီဒ်ဘွားတော်ရှိတဲ့ဆယ်ယက်ရှေခ်မီရန်အဗ်ဒူလ်ကာဒီရ်မီချီဒါသခင်ဟာမာနစ်ပူမြို့တွင်ဖာယာဇာတိဖြစ်၍နာဂိုရ်မြို့တွင်တင်ကျိုင်းတော်တည်ရှိပါတယ်။ဒီပုဂ္ဂိုလ်ရဲ့အဆက်အနွယ်ကတော့သူရဇင်သူတော်မြတ်တွေရဲ့မကိုက်သိင်းကြီးဖြစ်သောအဗ္ဒုလ်ကာဒီရ်ဂျီလာနီသခင်ကြီးနဲ့ဆက်တက်ချက်ကွာမြစ်ဒေါ်လာဖြစ်ပါတယ်။အဲ့ဒီဆက်တက်ထက်မှာဆယ်ယက်ဟဆန်၊သူကမဲရာဆယ်ယက်အလီ၊ဆယ်ယက်မုဟမ္မဒ်ဘဂဒါဒီ၊ဆယ်ယက်ဟဆန်ဘဂဒါဒီ၊ဆယ်ယက်မုဟမ္မဒ်ဇူဟူ၊အာမတ်၊ဆယ်ယက်အဘီနဆာ၊မုဟိယုဒ်ဒီန်၊ဆယ်ယက်အီမာဒုဒ်ဒီန်صالح نصر بن تاج الدين سيد عبد الرزاق سيدنا القطب الرباني الغوث السمداني محي الدين عبد القادر جيلاني قد صلى الله اسرارهم
ตะคินนี้ถ่ายอ่ะสัตว์เสียกว่าဖြစ်ပါเมรอซัยยิดาฟาติมาตะคินมาฮะดีตูรอเซนကိုပြိတ္တာတွေရှိလာတဲ့အခါအိမ်မက်တွင်းမှာအခြားตูรอเซนတပါးချွတ်လာပြီးတော့တင်မရဲ့သားဟာဝလီယလာตูรอသူညက်ဖြစ်လာလိမ့်မယ်လို့လာပြောလာကျွန်ုပ်ဆလမ်ဆိုကြောင်းလို့ဆိုပြီးတော့လဲအမနာထူတဲ့ဒီမှာကြက်ဖြစ်သွားတယ်အဲ့ဒီအခါမှာမေရောဖြစ်သူကအတင်ပြီးဘယ်သူဖြစ်ပါတယ်လို့မေးတော့ကျွန်ုပ်ဟာ ခါကြခဲ့တဲ့အလိုက်ဆလမ်ဖြစ်တယ်လို့သူကဖြေချသွားတယ်။ဒီအိမ်မက်ကိုမြင်မဲ့ပြီးတော့မေရောခမီးတော်တို့ဟာအားရွှင်လန်းဝမ်းမြောက်ခြင်းဖြစ်ကြတယ်။ခမီးတော်မကြမ်းမှာလို့မေရောဟာစိတ်ပူပါခြင်းဖြစ်ခဲ့တာဟာပရိသေဘဝဝန်းကွင်းကနေပြီးတော့မိခင်လာပြီးဖခင်ဟာဤယောဂါဖြင့်အမေရဲ့မသေးပါဘူးညမကြကြမ်းမှာလာပါလိမ့်မယ်လို့အဲ့ဒီလိုလာပြီးတော့လဲမိဘကိုစိတ်မပူပါအောင်ပရိသေဘဝကစပြီးတော
ပါတယ်မွတ်စလင်လောကမှာနဗီဆိုတဲ့တမန်တော်တွေနောက်မှာအဲဒီဝလီဆိုတဲ့ပုဂ္ဂိုလ်တွေဟာခொနည်းကရာမဆိုတဲ့အိဋ္ဌိပတ်တကွေးရတဲ့ပုဂ္ဂိုလ်မြတ်တွေဖြစ်ပါတယ်ပရိသေထောက်လာရှိတဲ့အချိန်မှာအိမ်မက်ပြက်လိုက်ကျွန်ုပ်ဒီဂေါ့ကိုတုပ်ယာရီကိုအလာရှင်မြတ်ကပေးရခြင်းခံရမဲ့သူဖြစ်တယ်လို့လာပြောလာတယ်ကျွန်ုပ်မွေးလို့ရှိရင်ကျွန်တော်နာမည်ကိုအဗ္ဒุลကာဒရနာအဗ္ဒุลကာဒီလို့ပြီးပါလို့အဲ့ဒီလိုလဲပြောတယ်။အိမ်မက်မဲ့အချင်းကဘယ်အချင်းလဲ?တဟဂျွတ်နမဖတ်တဲ့အချင်း၎င်းပြောခြင်းဖြစ်ပါတယ်။အဲ့ဒီလိုပရိသေ9လအရှိမှပြည်နယ်မှာဒုဗ္ဗိဒိယကဆက်ကတ်တဲ့အချင်းခါမှာလဲသခင်ကိုယ်တိုင်ဟာခုနှစ်ရဒီပရိသေ9လမှာမဲတော်ခမီးတော်ရှေ့လူပြုတ်တရာနဲ့လာထွက်လာပြီးတော့လက်မဒါဆွတ်ကင်ပြီးတော့သားတော်မောင်ယန်နေကိုနှိမ့်င်းပေးမယ်ဆိုနှိမ့်င်းခဲ့တာဟာလဲအဲ့ဒါသမိုင်းမှာအမှတ်တမ်းတင်ထားခဲ့ပါတယ်။အဲ့ဒီတော့ဒီရှာဟောလမိသခင်ဟာဖွားမိမညမှာမေရောဖာတူမာသခင်မဟာဆွေမျိုးသားချင်းအမျိုးသမီးများတို့ခေါ်ပြီးတော့မိမိကနေ့ညသားယရနာကိုဖွားမိမအကြောင်းကိုပြောကြပါ။နဗီတမန်တော်မြတ်ကဟီဂရီ930ခုနှစ်ဂျမာဒီလ်အာခီရလ6ရက်ပောက်ကြနေ့ကြတကောင်းကျော်တဟဂျွတ်ချိန်မှာမိရှုတန့်တင်ဖွားမိတော်မူလာပါတယ်။ဒီသူတော်ချင်းဟာဝလုံးပြီးတဲ့အောင်လျာသူတော်စင်မြတ်ကြီးဝိညာဉ်များကြွလာပြီးတော့ဆလံပြူခြင်းချီချူခြင်းနတ်ရှင်ချုံပြကြပါမနဲ့မိုးလင်းချိန်မှာအီလီယတ်အလိုက်ဆလံနဲ့ခဇရ်အလိုက်ဆလံသခင်ကြွလာပြီးတော့အိုဆယ်ယဒ်အဗ္ဒုလ်ကာဒီဆိုပြီးတော့ကလေးကိုနာမည်ခေါ်ပြီးတော့ပွတ်ပိုက်နန်းရှိပြီးသူ့အတွက်သူ့တို့အားကောင်းများကိုတောင်းဆိုပြီးသွားကြပါခမီးတော်ဆယ်ယဒ်ဟဆန်ကုဒ္စီသခင်ကလည်းဆွေမျိုးများရှိတဲ့သားတော်ကလေးအားဆယ်ယဒ်အဗ္ဒုလ်ကာဒီလို့အမည်ပေးတယ်လေရပဲနာမအာဇံပေးဆိုပြီးလက်ဝဲပဲနာမအေကာမပေးဆိုတဲ့တမျိုးလုံးကဝမ်းတာမဆုံးဖြစ်ကြသဘောခင်ဗျာသခင်နာမရင်းကတော့အဗ္ဒุลကာဒီဖြစ်ပါတယ်ဘွဲ့အမည်ကတော့ကုတ္တဗလအက္တဖြစ်ပါတယ်ဂေါဆလီအစ္စလာမ်လို့လည်းဘွဲ့ရှိပါတယ်မီရန်ဆာဟစ်လို့လည်းခေါ်ကြပါတယ်ရှာဟူလ်ဟမီဒ်ကလည်းဆရာပေးတဲ့ဘွဲ့ပါဂန်ဂျီဆေဝါယီဂန်ဂျီဘက္ဆာတဲ့အဲ့ဒီဘွဲ့နာမတွေနဲ့အပြည့်စုံသခင်နာမကိုခေါ်မယ်ဆိုရင်اولیاء کتب الاکتاب قوسل اسلام میران سلطان سید عبدالقادر شاہ الحمید گنج سوائی گنج باک بادشاہ صاحب قد صلی اللہ سرہ العزیز ایری لو پیئے سن خواب آرے ہی پو گو گا مو مو جن دکو پیارے اجاؤں لے گو نا دوٹا سنیا وانگا امیو تمی تو ہوا کو یہ یوگا پھین یک پیا سن پیا پھین نی رہا تکھیں کلیشی مو لایا بیرو ایزنی ہا ဒီဆိုင်ရက်ကလေးဟာအလာရှင်မြတ်ကအချစ်တော်ဝလီယူလာဖြစ်မည်သူမှန်ပါကဤကလေးဤဝစီလာတကယ်ဖြစ်ကျွန်တော်မဤဆေးကုမရသောယောဂာသည်ချက်ချင်းပြောင်းအောင်အလာရှင်ကုညီနိုင်မှာတော်မူပါစေသာဆိုပြီးတော့အဲ့ဒီလိုတစ္ဆာပြုလိုက်တယ်မကြာခဏပဲရုပ်ရည်ယူပကာယပြောင်းပြီးဒီမျိုးသမီးဟာယောဂာရှင်းရှင်းပြောက်ကင်းသွားတယ်ဒီတရင်ဟာတမဟုတ်ချင်းတမျိုးလုံးပြန့်နှံ့သွားတော့အခြားသောယောဂာရှိသူအချို့အကန်းအနူအဝဲများပါလာရောက်ကြရာအားလုံးယောဂာပြောက်ကင်းသွားကြပါဒီသခင်ဟာရံဇလတလားလုံးနေခြင်းတွင်မိခင်တို့ကိုတောက်ဆုပ်ခြင်းမပြုဘဲညချင်းကြမှာနှုတ်ဆုပ်ခြင်းပြုပါလေ။ငါလာသာအယံမှာမိခင်ကပေါင်းပေါ်တင်ကစားနေတုန်းကိုဖကီရ်သူဆင်းရဲတဲ့ဦးကလာရောက်ပြီးတော့အလှခံပါတယ်။အလဲတကူပေးလူရန်ဗာပစ္စည်းမှမရှိတော့မိခင်ဖြစ်သူဟာစိတ်မကောင်းနေချာတယ်။အဲ့ဒီခါမှာဒီသူတော်ရှင်လေးရဲ့ပါဇတ်တွင်းမှာတရေရေကျလာ။ရွှေမူးသည့်တတိထွက်ပြီးတော့အတံမီပြီးတော့ကျလာတော့အဲ့ဒါကောက်ပြီးမဲတော်ကဖကီရ်ကိုပေးလူလိုက်ပါလေ။ဖကီရ်ကလည်းသူ့မောင်ကောင်းတောင်းဆိုပြီးထွက်သွားပါတယ်။မိခင်ဖြစ်တဲ့ဖာတီမာတခင်မအောအောအန်အောချင်းဖြစ်ပြီးတော့အလာရှင်မြတ်ကိုကျေးဇူးဥပကာယတင်ခြင်းပြုပါတယ်။နောက်ခါလာရောက်တောင်းရမြတ်ဖကီရ်များကိုလည်း
ဒီလိုပဲရှင်မှုတွေတွေထွက်လာလာပြီးတော့လှူဒန်းရင်ပြည့်ကြရခလေးကိုနှုတ်ကြခြင်းရောက်တဲ့အခါမှာမြေပြီးသေးဝါမှမသုံးရပဲအလို့အလျောက်နှုတ်မဆိုးတော့ပဲအဲနေပြီးတော့နှုတ်ကြသွားပါအဲ့တော့ဒီရှာဟောလာမစ်တခင်ကသုံးနှစ်သားအရွယ်မှာမိရင်ဖြစ်သူကမိဘဘာမှာနနှုတ်ကိုတဲထားတယ်တခင်လေးကနှုတ်တော့ခြင်းနဲ့အကြောင်းပြောတယ်မေတော်ကနှုတ်ကိုမိဘမှာချလိုက်တော့အခမသိနှုတ်ကမှောက်သွားတယ်ဒါဆဲမှ
ခါယူလိုက်တယ်ခါယူပါလို့မဲတော်ကိုပြောတယ်မဲသူကခါယူလိုက်တဲ့အခါမှာနှုတ်ရေကမူလပဂရိတိုင်းပြင်းနေပြီးတော့တအိမ်လုံးစားသုံးရအဲ့ဒါသုံးနှစ်သားအရွယ်ကပြခဲ့တဲ့တကူအဒီပါမနစ်တူမျိုးမှာအဒရာဟ်မန်တဂျာရီဆိုတဲ့ကုံပယ်ကြီးတကူရှိပါအလွန်ချမ်းသာကြွားရတယ်တိုက်တာရှင်ကြီးပေါ်များပြီးတထေးကြီးတကူဖြစ်တာတခေတ်တွင်အယောင်ဝပြပြပြီးတော့ဒီပုဂ္ဂိုလ်ဟာဆင်းရဲသွားပါ ဘလောက်ဆင်းရဲကလဲဝစ်စားရမရှိလောက်အောင်ဒုက္ခဆင်းရဲခြင်းဖြစ်ရှာတင်ရမှာမိမိဆင်းရဲသောဘဝဆင်းသာပြီးအိပ်ပျော်သွားတယ်အိမ်မက်လာမြင်တယ်အလွန်ရောက်ချင်းလာပါတဲ့တငယ်တူကမိမိအနာလာရောက်ပြီးအိုးအဗ္ဒရာမန်ခင်ဗျစိတ်ဒုက္ခပူပါညံ့မဖြစ်ပါနဲ့ဒီမြို့မှာဆယ်ရဲတဟဆန်ကိုတစီရဲ့ပါတော့ဆယ်ရဲအဗ္ဒကာဒီဆိုတဲ့တငယ်တူမွေးဖွားလာပြီးသူ့ထံသွားရောက်တွေ့ဆုံမှာခင်
ကျွန်တော်ကအောဘီကောင်းကြီးထုတ်တဲ့အရှိရာကိုသွားကြသူဆိုပြီးတော့သာဖတ်နေရအင်္ဂါထွက်ပြီးတခင်ကလေးရှိရာအင်းတဲ့ကိုဝင်သွားကြဒုက္ခတခင်လေးကလင်းရသားရှိသေးတာကိုသာနောက်အဖတ်နေရဝင်လာတယ်ဆိုရင်မဲ့တခင်လေးကပခက်တွင်းကနေပြီးတော့ဂဇာနေရာမှာအိုးအဗ္ဒရာမန်ကိုနာမည်ကိုခေါ်ပြီးရင်းရင်းနှီးနှီးရှေးကတိခဲ့ဘူးဒီအလားထုတ်ချက်လိုက်အဲ့ဒီခါမှာတုံးလေးကြီးဟာအောသွားတယ်မိမိတို့ဆင်း
ยะคุตะฟันซินเยมอดิตวาดากูขะมะซินมิญิปาเนอะเมเสยซินเยนี่มาบ่หุบบ่ลุเปียวอัลลาฮ์ชินยะกะขะมะกูนะโกดะเปอบีฉันดาเปียววะเซลิเมเปียวชวนตวานีบาลุตะคินลีกะเปียวเดดีสกะกูจ้ารอกุมบีจี้อะล้วนอ้ายะวนตาตวาเนจีซุติเซนสกะเปียวบีนุคุ้นเสร็จบีเปลี่ยนตวาเดโทนากาละมะจามีเวกุมเดจี้อะบะรกะโตบาฉันดาลาเปลี่ยนบีรอยะคินกะเดเซซะเนี่ยปูมูเจววะเด ชีกะไม่ရှိဘူးတဲ့ဥစ္စာတဏ္ဏအများကိုပိုင်ဆိုင်တဲ့တနေ့တထေးကြီးဖြစ်လာပါတယ်အဲ့ဒါလေးနှစ်ရွယ်ကသခင်လေးရဲ့ဂုံတကိုးနဲ့အဋ္ဌိပတ်ကြောင့်တထေးဖြစ်လာခြင်းအဒုက္ကာဒရမဏိပူရီသခင်လေးလေးနှစ်သားအရွယ်မှာမဒါရစာကျောင်းတို့ဘာသာရေးပညာသင်ကြားရန်အပ်တယ်နနက်ဆာမုန်သာပြီးတော့ကျောင်းသွားတယ်နေ့လည်ချင်းအိမ်ပြန်တယ်နေ့ကျောင်းတက်တယ်ညနေအိမ်ပြန်တယ်ပညာသင်ခြင်းကစပြီးတ
อย่ามายามีกะซะพี่รอเสรียะบริบัติเจ็นเสียเมียกูลัดตุ้ยตะคิงเลียเจ็นต้งแก่บาตะเนนะซ้อดอจ้องถั่วตัวรามีเกนเพชตุฟาติมาตะคิงมากะอิบาดะมาม่วยยอนี่เดะทะเมนฉะเจียเฉิงง้างพี่รอนะนะทะเมนซาเจียนยับดอซ้าหรอจ้องกะเปียนล่ะกะบยาเกียอิมีเจ็นดามีเกอยู่ค้านบีฉะเจียนเปสิเมียกูอะเซนเดลี่ฉั่วท้องถูพี่รอหิ้นโอเปลี่ยนทา ตารอกะโทจิงมาไอ้แน่วนลาพี่รอเมรอใบฉาจีทะเมนคู่ไปบาโลปั่นจ้าเดเมรอกะตารอขณะนี้บาอูมีเวปี้เลยฉะชิ้นฉะเป็ดปี้ฉะชิ้นช่วยบาเมลุเปียวเดเมรอตารอซาละบีมีลาอ๋องซ่อมณีบาเนี่ยอัลลาชิ้นญักกะจันเราสามุ่นแน่เดกูเนรากูอะจ้วมะตี้เนบาเดเมรอทะเมนโอกูพ่นไล่บาลุอาลุงฉะปี้ตาต้วยบาไล่เมลุทะคินเลียเปียวเดโตคะเมรอกะหิ้นโอทะเมนโอโอพ้องพ่นไล่ยา อาบุบุนูเนี่ยแช่ปี้จ่อพี่หินทมิ้นนี่ตุ่ยรออาอะติณีดาบ่มุ่ยไล่แต่อนาละมาเปียวเนี่ยอโคท้องน้องถะดาเนี่ยบกันเนี่ยแท้พี่ซ้ารอกะเลกูจ้วยนี้เดซ้ารอซ้าพี่เดเนาะอัลลาชิญญะกูชิโกตะเจตุติญญ์ปิゅเดจ้วยเดโอเรมาทมิ้นเมียกูละตะเอ็งลงซ้าเดอะคาไรยะเดทมิ้นฉะเดทมิ้นหินเดเปทูชาพี่อะยะตาตุ่ยดาโหตุ่ยดาเออคะเดอัลลาอิสลามเนี่ยดีตุ่ยรอเนี่ยตุ่ยเดอะจองกูเลยเสร็จแล้วเปลี่ยนปะบ่
ဒီနေ့ကျွန်တော်တို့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 ဒီနေ့ကျွန်တော်တို
ထို့နောက်အင်းရဲ့အင်းရဲ့မဆာရဲ့အလ္လာဟ်တာလာရှင်မြတ်ကအသင်အားအလင်းပညာရများနှင့်ဝီလာယတ်သူတော်စင်ယာရူကိုပေးသနာတော်မူလေပြီးဟုမိန့်ကြားသွားတယ်။အော်ဒီရပါခင်ဗျာကလေးဘဝမှာဝီလာယတ်ပေးသွားပါထို့ခါသခင်လေးဟာအသင်ပြည်သူဖြစ်တယ်လို့မေးတော့ကျွန်တော်ဟာနကီးဘုလ်အောလီယာဝလီယာရူကိုခန့်အပ်ရတဲ့ခကြရအလိုက်ဆလမ်ဖြစ်တယ်လို့မိတ်ဆိုပြီးပြောက်သွားတယ်။ဒီပုဂ္ဂိုလ်ပြောက်ွယ
قرآن تو انچا پیا داو دیر ہے مچا کھنا ملائکہ کون گئے تم ممیانے رجال الغیب کھورے ممیانے دے پکو دنیا ہا لا یاو کی تنیا پینجے پینیا تنیا دیر ہے اچام میم پیجن پیو جا پکھن لے امینی کن سنچا دیا دمیا ہو میرو نے کھمی رو پیان پیو رو بی با دی سنیو دا جن یا گولے پیان پیو رو پکھن لے گو ٹھو لے جا چھکن پیو رو انسو جا با تے دونگانی مدی میں قرآن سان تن دے دلوں گو آگوں سان نہیں ہے حافظ القرآن بوئے گو یاشی با شنی ایو اما حربی بادا سا بیروین ابھی دن چاں اٹا نہو سرف کھورے درادن جو چاں اٹا کاؤں سو اٹا جوانے تو بھی علم حدیث علم تفسیر پینیا یا میانے علم اقائد ینکی مو سنیا پینیا یا علم فتکہ دمدا سنیا پینیا یا علم تصوف پرمت تھا سنیا پینیا یا میاگو سنن سو اتن جاتا میوکے آلو علم پینیا سلی یا کو تا جواند بھی ہیں تکھیں اتنی نیام ہا پین لے گئے تو چیغون ہے تھم مانتن جایا لوگی پینیا مچان لاؤں کو تا جوان لاؤں ہے رو پورو دینے جاؤں بیولو شیئے ہیں چنورو سامان بھور دینے ہا دیپ گوڑی ہا بجم کی چے دلے بجم میمیا دلے اللہ شمیا کے یوی کب چیم بجم کھانیا دلے سورا تورو یہ پینیا زاگا دلہ سمادی ایری گھننے کو لے چنورو گا تیبو لو بارے دھاما لودو گا ٹوے پی کھونیا اٹو یو پیرا ممی رو لے کامو کودو چین زاگا دلہ ری گو لیلہ لے ساجا مو پاکمیا تکھیں ہاں میبا نباو گو کاؤں گا مینگے رے گا سا پیوزو گے لے شریعت تیارو یہ سکام باؤنڈوے ماں نیتھا ہے وہ سا سا تا ماں سا بیرو لومو سا سانیے کی سا آوا آوا گو تیار میں آتا زوا چین تم سا سانیے بیو گے بارے مسلم لورو گا دنیا بیجن تیار بیجن گو اسیم پیو لورو مو گے بارے گونا سگی را کھورے تین ہے رے اکی کھلے گو ٹاؤں شاؤں گے تھا ویا اللہ شمیہ گو چاو یوں گو چوے بیرو نیتت ماں چھنگا و سلات کو دجے ماں اپیا مکھا میں جماع اپیم فاجو چین پیو نی بھائی ماں امیہ روزہ اوہو ساؤں دھین بھی رو نیا بھائی ماں صلات تھوڑے تحجد نماز کھوڑے کھونیا وہ پیو جینے مولیو ایشا نماز کے ویدو نے فجر نماز کو واپا نہیں نے جا چھیں ماں ویدو میں بیابا تنیا لین قرآن تا کھٹاں پھا نہیں بھی رو نماز رکا آپاں تا تھاؤں دھی آن پھا لے شیبا میمی کوئی انگا سی بھائی آلوں گو اللہ شنگو کھاو مو پیو جین ماں دنچا سکان دائیں شنگو تا دادری آبی لوکی کیسا گیا وا تا کو سے کو ما مٹھے وا تکھیں گو شو میاں جے ا بھی لودو وا لون ا او چھی مون چھکھیں جی نیو جین کو پھی جا وے سید عبد القادر مانی پوری تکھیں ا اتے 68 نے ایوے یاو لٹ تو سا پے پریتی باداے پنیا یا میاں پی سوں تو تا چوان ڈا مولا بھی لوکی لکو پیا سیاں پنیا یا میاں کو نہ زت تو تی ڈا مو دو پنیا شی تو کمیں پھی کو یاو با دے دابی رے علم الہی کھورے اللہ شمیت کو تیرے پینیا یا تکو گا چاند نے دیرے یہ میرے لینے شینے دولے میو دے مچھلو شیئے پی بے مپاک باہو میو دی ریو دا معرفت الہی کھورے اللہ شمیت کو تیرے پینیا حالو اللہ دی میو دے سو کم نے یا ویبان پنچھا تیرے دے مرشد کا میل کھورے پی زون لون لوگ دے سیا اوپی زی تھا ماشی بارے پینیا یا دے گو مو دی آمتا نینی پانچے مہنی بیزو پیوٹاں نا مو دو اناندہ جے دو روشن کو مدی لیے اچھینی بھائی پھر بارے لاتی سیزیں اوچا دنا میاں گا رو آخرا اٹوے اٹھاؤ کو پھر سے یام پھر دو لے بے ایری لاتی سیزیں ماننے مہنے جایا مہو باہو لاتی سیزیں امہ پا ماں پھر دے سنشو مو دی پھر دے لو لوگا ماں لو پھر لایا رہا بھا جاؤں تھو رے پیادنا کو تیبو تھائی دے ما خلق دل جنہ والانس اللہ لی عبدون اے لی آرے کو لونے جنگو اللہ شمیہ کا علوم پھانے دھارا محب باہو اللہ شمیہ کو بی بیرو کھاو کو گوے مو کیاں پھر بارے مولانا فخرو دین راضی دکھیں گا دی آیت دو گو اے لے یا عریفو یا عبودی ہے دی بے ہاں یا عریفو اللہ کو پی جین اپ دھما پی ما جاو چاو ما شنگو شی ما کھاو مو کیوں نہیں ناگو اے راجا اتی اپ دھما لو بارے کوٹھیں یا کوٹھیں کوٹلک چھیں یا
आठ लामा छो बाद तीन छो जाए उमा को सो यहाँ पर ब्लॉग दिन्याता तैयार ना ले लामा न्यों जा नहीं मैं सेया उपी जा मशी हैं शैतान नवलाई ना दा फिर बामे सेया उपी जा खोरे शैक मरीचे मशी दुआ मैं से सुनूंगा नुने दरां दुबारे मन कान अभी हाँ दही आम है फाव फिल आखिरा दी आम है वो अदल्लो सवीला अच्छा भी इलो का नहीं हिदायत तैयार लामा अम्यमा मैं से कहाँ तो दूधी नाम तमलों बोवा नहीं ले तू खा बोली लामा कालता तैयार लांजा मा वेद रे वेल डालो कुरान जान अम्या असाम सेंगा गांडा सेखने पारा कोने से निमा दीले न्यूज़ा ढाबा है तो भी तमलों अम्या काले मन कहना फिर दुनिया अन मारिफतील कल्बे आमा फिर आखिरा दे आमा अच्छा लू लोगा नहीं अति सेंग มินดงมยันเล็ดแท้กปฏิสาโรจีตะอุผิดแท้หาจีอู้มันสักกตี้ยะเมสุยะเล็งกามาตะจองเนเนบาดาเปลี่ยนปี้รอตําบอกลุกทาบาเดเปลี่ยนเลยยะคูก้านเนนองมะเมียนตองเมียนควยปะมาสู่ปี้รอตะลุงเนเนลุกทาบาเดครับเนี่ยโทจอมุรชิอุปิเสเสียกูชาควยสีกะปูต้ารอกอะข่นปานเนมีบานะปากะแลอะข่นปุ้ยไล่แท้เฉิงคามา เสียชายาเองก็ถั่วผ่าแก่บาโทจิงหาเบลောက်มาแล้วตะกี้ฮิจรีโกยาเนเสชิคุเนจมาดิลอาคิรละตะนินลานี่หาเอ่อทะคินฟ้ายาซาติผิดแต่มานิกปุรเมโยก็ถั่วขวาพี่รอกวาลีสุเรเมโยก็ทะคินหาจั่วตั้วบาเดอะหรี่มาอิลิยัสไปกัมบาร์เนตั้วตุ้ยบาเดอะหรี่อิลิยัสไปกัมบาร์ก็บาเปียวตะเลสุรอมุรชิกามิลถามาเตียนหามุริตะบิขันยันด้วยไอ้มาถั่วลาดา ကျွန်တော်ဆူတောင်းပေးပါတယ်လို့ပထမပြောတယ်ခဏအတွင်းကောင်းရံကနေပြီးတော့တပတ်လင်ပန်းတော်မှာစားပွဲတောက်ရပေါ်စဉ်နေနဲ့ယမကာဖျော်ရည်တွေကြလာအီလီယပ်ပိုင်ဂံဘာကတောင်းလိုက်တာအဲ့ဒီခါမှာယင်းပုဂ္ဂိုလ်မြတ်ကအုတ်သူပြုအသင်းကိုအလ္လာတလာရှင်မြတ်ကနှစ်သက်ချင်းမြတ်လို့သူဖြစ်၍ရိတ်ခါပေါ်စဉ်များကိုခြားပေးသနာတော်မူလေပြီးသို့ပြောပြီးတော့ဒီရှာဟောလဟမိတ်တခင်ကိုအီလီယပ်နဗီကတိုက်ကျွ
ကျွန်တော်ကအဲ့ဒီအဘဒုညာကအိုးအဗ္ဒုလ်ကာဒီရ်အဘဒုညာကိုမဆိုပြီးဆုံးတကြွအောင်သင်ယူ၍မိခံမှုလည်းပြုပါလို့မှာကြားတယ်သူတော်ဇင်းများနဲ့ပေါင်းသင်းလျင်သူတို့ဤဩဝါဒကိုခံယူပါသူတော်ဇင်းများကတံပိုးထားသူကိုအရှင်ကလည်းတံပိုးထားတယ်အချင်းသူကိုအောက်လျာသူတော်ဇင်းများကမုန်းပြီးလျင်ထွေသူကိုအလ္လာရှင်မြတ်ကလည်းမုန်းပြီးခံရလိမ့်မယ်လို့မျက်စိုးတယ်ထို့နောက်အရှင်ဂုံတော်တွေကိုသင်ကြားပေးတယ
ဖြစ်ချင်းပြောက်ွယ်သွားတယ်အဲ့ဒီနောက်ပိုင်းမှာအဗ္ဒုလ်ကာဒီရှာဟိုလာမြစ်တခင်ဟာကာမဂုဏ်စိတ်ညာလုံးဝသိမ့်စင်ပြီးတော့ရာဟမန်နီယာဂရုဏာစိတ်ညာဝင်လာတယ်ထိုချင်းကစပြီးတော့စိတ်ကြီးအတိညာတိငင်းရင်းဆိုတဲ့တမာရီတရားကိုရရှိပြီးကောစ်ကိုတုတ်တခင်ကြီးညာနဲ့တွေ့ဆုံးပေါင်းတဲ့နိုင်တော့ခန္ဓာရင်ရှိတဲ့စိတ်ဓာတ်များရရှိလာပါတယ်အကွယ်မှာရှိတဲ့အရာများကိုလည်းသူမြင်
Amalu Joyin, a Chinese, Pagwai. Dilo, Elias Nabina, Dipida now. Chilean Kayin, Chimba, while in Yodo Yagwabi, Lama Moino Din Korea, Porto Ugo, Dipido, while in Nobek with Shishu, Pido, O Yagwari, Kama, Konea, the Urozin in the Bane, Wabido, Dugan. Every Urozin Ale, Tulama go to Timpido, be it Barakan. Be it Bido Dugobe, pick Kobarakan. Pick Kobido. Mimi, the be a pickle, Pugo, Kaabaragana. Eddie Puguga, Brulesura, Konea, Sheikh Mohammed Gosure, who was in Nipi Baragana. Said Abdul Kadira, Kawali Yardio, she there, Palijima, Hidri Kuyana Seshiku, Rabila Akila, Sayaniba, Yabde, look, Kulasatul Karama Janga, Suvaragana. The name I see down my million is Aquaya Sanjayare, Shahul Hamid. Who a day beggar, Shaola meet a day beggar. Chichu moved you the Rui Bayenlo, a day beggar. Told me the Shinaka beer of Web Pibar. Tona said, Mohammed Gostan, Muri, you love Major. Majami Hadar Kadira like Lanjala Romubi, Shahola me boy Chimin of Muy, Sayatan, Boyan, Nojaro, Erima, Sayatama, let Chen Tapiro, Murid by Adko. We like that way. The Urozeha, Konea. Muhammad Gauss ke debate phit par gaya
ada syahul amit naguri ni, patte biro, nyamnya satu ye, senoru keramat itu, pi thabar, na, badalat jampi ba, dari lelu, senoru tanahila aku, cualara peridat itu, tota siam jo yama, tuji tuji lewe seno, jo doba me, ti, togunya ha, acha tuja dini na matibu. Tercuriya Irak mengamma punya Irak mahu hobi hobi do takkan dengar deh. Tercuriya ugma hadrat jenaru muaimud din cisti soyem. Sanjir mahu berdelu labiro India mahu labiro dahana biu biro India mahu ajir ajmir sura ne mahu tuye dragajiya cice cigeva. Kebanyakan itu Malaysia. Tapi deh di Shahul Hamid Nagur dikehengah thura ga teruk bila duga jawadir. Terus bicara dari ni, jauh dek sama. Tu nak kata dua jen leh, ane lewaan tu. Pahwar eh. Tuh cuma terus bima ucap ni raga, bada jat cipar. Bukan tak damya ga, berkisah ni lah dalelu mira terkenga. Jenuk Islam dahana we Muslimnya cipar eh. Makamu rodu tu ayang kisah jen, kiri tu ayang cip dole. Jaga kalama ani re tu, tablik dahana apian jia, layak barelu jor. Tuh tak damya ga eri kama, bada dole. Jenuk tu time bima. Muslim who would have pure Lutin, Chachinkonia Melo, Mintotare, Dada, Joto Tamuna Madimi, Dinanga, Nyan Totwaba, a Changma Damakan Loba Nello, Pure, Dikama Shalamit the Kinga, Naru Layinkisa, Bada Meribu, Bada Shia, Islam, Amegia, Hoja Biadaya, Piparequa, Sajawala, Bondi, Shinakin Pite, Allah Shinya, Mindovia, Naru Lajin Pite, the Yamigo Namacha. Pindah dengan tanda tu lalu jangan ada rempu bebas tu biro, kan yang biasa dah tuan mesti lagi. Tadah tu juga dua ya tu banyak tanda rempu, banyak ngah jaro doa ni cuma tapi ngah amin doa time penuh muslim tu ye, kumnya yang sih balai, panjang mata terlelu, airi lu, mencari lagi. Lain asli sengtasi netasi dari gur, tak kena zakhan caya thana gur, cidel. Syahulam itu kena mesti tersung jauhnya tak kena, Allah taala asyiknya thang kuni main maromuan doa tu lagi. Tu down lagi. Tadah ni ada kekhan dawa melayu milik masih swak kain lara. Dah lang lene ni ada yukchen kopi awal. Tapi dalam piang piang kunya. Bayangkan nampak masih tau piang caw caw bi yudelu pin. Jadi engkau ini biro ko mandi mana katamu ni pin. Muka ni ada lata maru ni ada cecah piang kopi kuda biro yoga macam. Nampak macam dia bayang yoga swak kamu bi. Alu alia daji leba tau piang ni nyamuk dah ya. Muslim tu orang dia ni aku pun macam ni ada, pilih mel, cecen sen kami. Dan eh, Shaolin itu kan dah cinta bi, ngoyo bi dua, nanya orang dia tangan, tosho tangan. Hari khamat tu kan sih mata, nagru nanti jawab lah biro. Oh sih, itu ru lutero lumia ni aku. Hidayah tiada lama aku, jarang muba. Bayi ni lekwa time tu pira ni aku. Jam macam lama aku, bukan arah muba, lu suram je dapulai ya. Nampun si bayi ni le cecen bagri jam ma. Memuga ya si mialat dahana itu gua yang suatu time yang kau niar orang. Nampak majiga siap dah orang. Jangan mewu mewu macam sebab itu ni dega. Si kere jaran ada itu khusi barai. Tapi jaran hari thara. Hari tapi sabda udah zamdo nato khusi barai. Padu mama macam kanai mood. Kaya ini tapi tu boleh jaran ni ya si baga. Jangan mewu alam Islam dahana orang bandu. Kolong tersih. Gua yang sih juga melu gribeja. Hari kama. Jahulah mesti kendi. Jangan ada si aku ngapia subiro. Ama jine dawari lagi dua. Jangan ada keseruan je aro. Peti apa le si de? Ami ngapu ni a si de. Terang kadar. Di sini kita kendi cuci suro. Wenye ada kah dapat mama tu ya. Nyabel le tanjeng udarang kita kendi tali tali dia uza. Nacah kau biro pun tua dua. Atah kita kendi wenya aro. Shuingui cak tambah mian asar. Nawara kubane. Cekit dong shuiding dari tambung nyabung. Si ni rago, ye tu aku mana ha, emang tak kaya mah. Tapi jual la ramyan ni, sahun sahun dia cah dahre, udah zamno nado beluru tayeru wa. Yang mau mungkin apa tak kahre tu biar orang. Eri kama, tapi ngah, bayangya umi ni, aten lodo yeran nada go yuba los biro, pe adam. Bayangnya dam ramyan le, yeran nada go nandu akong sen tay yugo samya. Tuh nak tamu lom si tu yang mian ha, tapi le mah, tau ba tau mau monca jen piu biro. Islam tak ada aduan tu, Muslim pih gunjak jara, gunjak jara. Islam ini pinya permat tiar orang ni aku, tak kena pencam piada orang mubi aku, tak kena pencuala. Dah jangan mulu, jadi terus bima
पांडी सूर्य मुस्लिम या चिंगा रजन रू ကောင်းစီရရဆေကရီကြောင့်ရှိတယ်ဆိုတာသိရပါတယ်နောက်ပိုင်းတော့ကျွန်တော်တို့လည်းတဲပြီးတော့အဲ့ဒီသတင်းတွေကိုမကြားဘူးအခုလည်းပဲတရုတ်ကြီးလက်ထက်မှာအများကြီးမြင်မှုတန်းနေအရာရန်နေစစ်ဘိုးတွေအရာရှိတွေရှိတယ်လို့သိရပါတယ်သူဆန်းနဲ့နန်းတော်ကိုဒီကူရိုဇင်ရောက်သွားတဲ့အကြောင်းကိုဆက်လက်ပြီးတော့နားတော်တာဆင်ကြပါခင်ဗျာတနေ့တော့ခါမှာဟဒရတ်ခါကြခဇီရ်အလိုင်စလမ်ဆိုတဲ့ပုဂ္ဂိုလ်ဟာ
ကျွန်တော်တို့ကတော့ဒီစောက်ခဲ့သောနန်းဆောင်တစ်ခုရှိရအလွန်လှပါတယ်အသင်းကိုပြတတ်ရန်အရှင်းမိတ်တော့ရောက်လာ၍ကျွန်တော်နဲ့အတူလိုက်ခဲ့ပါလို့ခေါ်တယ်တခင်ကအတူလိုက်သွားတယ်အဘယ်အစီနဲ့မှမရှိတာနဲ့ရေပေါ်ကိုလမ်းလျှောက်သွားကြတယ်ဥဒ္ဒကသိတိပေါက်တော့ခင်ဗျအဆောက်အုံနီးတို့မရောက်မီလင်းဝင်းနဲ့အယံကိုမြင်ရတယ်ထိုးကြောင့်မှယင်းနန်းတော်မှထွက်တဲ့အယံဖြစ်တယ်အတွင်းရှိနန်းဆော
ညာမြားဟာမြင်းနေရတယ်ညာစွာတော့တူးသူများတူးဖို့ပြီးတော့လဲယူသွားကြချောင်းကမ်းပန်းနှစ်ဖက်တွင်နဲ့ပလဲလုံးများနဲ့ပြီးတဲ့အလန်းနှစ်ဆင်းကိုစိုက်ထားတာတွေ့ရချောင်းတွင်တို့ကာတဝလီတခင်ဟာဆင်းပြီးရေချိုးတယ်ခါကြခကြရလိုက်ဆလမ်သာကပြောတယ်ရေဆင်းချိုးပြီးရင်ခကြတခင်ကလာခဲ့လို့ခေါ်ပြီးတော့နန်းဆောင်များအတွင်ရှိပလင်များသလွန်တော်များကိုလှည့်လည်ပြသတယ်ခမ်းမဆောင်များဟာကျောင်းရရနာကိုပါနဲ့စီချဲ
अटेगा मीशु मीरा मशी बह लिया ला दावी गए तो मनी यर नाम या गा लेवन या शि बारे ढाबियन अलो मोह चाई ठोंदे ने अना म्या गोले या शि बारे नंदो टाइम्या हा उदभ्या फिर पी लोग ढाबी रो संगे मर मर खोरे सजेन चाउ फ्यू नू ने अखे म्या गो खेन ढाबा खाजा खजर तखेगा नमस नरका आ फाया प्यो जात फिर तखेगा फबा दाखला कसर दिल कर नैने व अखादा बि कफही कलीलम मिन महाकी के संदल अल्लदी वुदियत फी हुफरतिन अलल जंदल एरागा शाहुल हमीद मौलूद मा अरबी लोदी चांग को ये ठे ठारो चनो अछि ने तै कों ब्वा मा चांग अरबी को तै म्या म्या म युट डॉ बु अदैबे बे ब्यो बिया सी डॉ ठोनो जिल करनाई बयिन ई ना लांग वन तो वन त्वा या परम्या फि पि लुट ठारे प्लेन दे मा श्वे लिन बान बो मा नद फ्यु ये को ट्वे या ठोखा खाजा खजर अलै इस्लाम तखेंगा कादिर वली ये न्या ले वार वन लें चां बा लो मै सो तखेंगा दी नंदा बी ये को लें ठोना अच्छा नंदा तकु तो खो तो ब्यान ये एरी नंदा में नदा ये वन ले वा मिसे बी ले वा को डराई मा फखने अजै खान लेते ठो ले वा बोंगा म्या अने ठै सों मा ले बोंगा रो तखें ये बोरो फि खे रे अब्दुल कादिर जिलानी रजी अल्लाह तआला तखें ये ले वा बों फि बा अतिन लवा बोंदा ले जाय बा सो पीरा मई सो दफे बोरो लवा पुये औक शाहुल अमित तखें या लवा बोंदा जाय ले ठोखा खाजा खजर तखें गा शाहुल अमित तखें को बा ब्यो दले खिरका व लों दो तकु को सिम्यान पी पीरो कुतुब सोरे तुरो सें अपोंग तो ई जो यो मंडाई सोरे ब्वे को तखें को आ नेने कबा तकु लों को सम छौट दो मुया यारु फिट दे एरी कुतुब सोरा गा नो विज्ञान संया जनर औछौ जीरे को पीरे ठे मा कुतुब यारू हा अची सों फिप एरी खा मा अक्वे अतन जा या रे अतिन दी गबा बो नाइ विज्ञान अपाइ संया मान कान सो थैं थैं सोंग छौ औछौ यान द्वे कुतुब यारू को पेट डो मुबी लो अक्वे ग अतन जा रे दी नान सांग पिन ठ्वट ला रो छा नान सांग तकु मा खाजा खदर तखें ग सिलसिला कोरे तंजो जी तचांग को युला पी दी तंजो हा अल्लाह ताला अशिन मेक ग सकंदर ज़ुलकरनाइन मीन को वेदना मूर तंजो फिटे लो मई सोरे कादर वली तखें लैद को पे आ पी रो तंजो का घुंसे पाउ ब्लॉक सी दले सो रो 60 दी दी सी रे खन्या ग्विन ले तखें ना ठो तंजो को यू सांग पी रो खाजा खजर तखें ने अटू सैकान थी ब्यान ला जा रे क्विन ले सैकान मा 4000 टाइट दो तो ब्यान ज्वा ला रे अछे या फजे जें फिटे दी तंजो को ता रो सय्य यूसुफ तो तखें ना तछें पी गे एरी तंजो का खेल अया नै नै जें टो ला रे
Belong to Landless, okay, I'm money than young and Gwen and Nakuda, Janley. To Danjo, I say, you saw the king at Derga Wimbo, a letter, my Yaku, Chitarago, Janet, Shiva. A Yashira, Lugina, the Chinga, Lankany, and Lambiva. A good appear to Laila, Lama Mirova. Janet, Danjo, Nagurishi, say, you saw the king Dragama, near Watun and women, I might, eh? Erilo Karamati Garo, Pio Makumabe. David Chanuru Gongzi and Tatare Dai, Myamanangu di Bugumyaha, Bajam Joala the Le, Bechinga Yadale, Surago, Chanuru, Timbiavia, Chanuru, Myama the Maima, Torobe, Gunzati, Piapia Nilu, Buddha Dazanana Sanya, Eri Purazian Guramiati, Yabde Baimale, Tachuri, Majanuru, Gizung, Omiaja Babu, Muslim, Dwell at Ilube, Nanganja Sabi, and Pani Pido. Myanmar Sabi, Mun Sabi Reva, Machanoro, who do days and I look near at him, Matu Reva, who Yakuma Nepong Lea Naze Yinga Mombi in the Yah, the Bao Chung Nirungo, Tipugua, Mombi Nego Yalara, Okumia. Aro, Chanor got the mind do day be the young Nine, Lila Re, Jenkama, the Mazeri Meha, Eddie Town Lea, Ponasani, Town Lea, Kuzan Hima, Nathang Eva. Banya Yangara, Eddie Town Lea. ကိုယ်စက်နှစ်1596ခုလောက်မှာနန်းဆိုင်ခဲ့ပါတယ်။တကာရုပ်ပြီးမင်းကတော့အေဒီ1998 1999 အဲ့တော့1490ကျော်ကနန်းကိုလာတွေ့ရပါတယ်95ခုအဲ့တော့ကျွန်တော်ခမနာကတော့တကာရုပ်ပြီးမင်းလက်ထက်လောက်မှာဖြစ်မလားလို့တည်တည်ကြကြတော့မဆိုနိုင်ပါဘူးခင်ဗျာဒါသူတည်တနာလောက်ရမှာဒါပေမဲ့ဒီအကြောင်းကိုရေးတဲ့ပုဂ္ဂိုလ်ကလည်းတာမင်ညပုဂ္ဂိုလ်မဟုတ်ပါဘူးအမ်အေမဟာဝိဇ္ဇာဒီဂရီရတဲ့ဂူလာမူဟမ္မဒ်ဆိုတဲ့ပုဂ္ဂိုလ်ကမဒရတ်မြို့မှာ တာမယ်တတ်တဲ့ပုဂ္ဂိုလ်နဲ့ဘာသာပြန်ပြီးတော့ဒီကိုလူကြီးမင်းတို့အများကြီးကြရန်တင်ပြခြင်းဖြစ်ပါတယ်အာရဘီလူနဲ့ကောတာမယ်လူနဲ့ရဲမာကောဒီထုတ်ပတ်တီကပါနေပါတယ်ဘယ်လိုပါလဲတနေ့တနေ့ရှာဟောလာမိဒရာမတ်တူလာအလိုက်ကူရောဇင်ဟာမဒရတ်စ်ပြည်နယ်နာဂပတာမြို့ကနေပြီးတော့သင်္ဘောစီနင်းပြီးခရီးထွက်ကြရမှာလို့ပါတယ်သင်္ဘောထဲမှာခရီးသည်တွေအများကြီးပါတယ်နေ့ရက်ကြာတဲ့အခါမှာဘယ
गाय बैग को तीन बैग ऊटे पीर तुआनी रागो तुआ तने नारी गो रब देगा टचेगा ठीक है निपम टठौजोरेगा या पीर तना शरण ध्रुआ खोठा वाले रब दे पे द्वारे म्योजी रे म्यामा नहीं गा मा गा म्यो लाव शीरे थे मा यखें भी गो अरकान लो खोरे तांग यें गो सिरियाम लो खोरे यांगों गो रंजून लो खोरे ना मर्दाबान लो मुटमा गो खोजाऊने गो चनरो ले ला रे छे मा टू या बारे हरो एरी छे मा तें बाव गो चाव सौने डाई भी निम्यों मा गो चाव यों सो यों भी रो तें बाव बाव शीरे लू रे या गो दुगा गो फया दा दुगा दा भी रो तुम लोग छाव चाले या शी जा बारे ठीका मा शा हो लम्य दुरो जे हा तें बाव जी खई दे म्या गो ओ खई दो आंगा दो पाउं दो मसो यों जा ले फया दखें लो रो फें बे यां किं क्वा लो या जखान छो मो जा जाव जा बाले में से छां दा जा था जा बा सो भी रो आपे ने ते मु फिर से बारे ठीक से कहा जा जा रो खजी से म्यां ने मां म्यां जो आता तू रोगा तू रो से पाला कट जा अयोध्या कारवा दिया फिर डूब से टूट भी रो तादना सांबो फिर दे काली माँ को फचा जन पियो जा बा मौन भी ने तने ना ही टाइम मॉल म्यां भी तो दिन बो हा उटाई भी रो सेकल ले बा ठोका मां शाहल में तू रो से दबारे काम बो उटे भी रो दिन बो को लिया से खान तो खजी से म्यां को पोसां भी लाए सो भी रो मैं भी रो प्यान लो ले बा ठोकी का มอลัญญาญ่อรวนตะไลงบ่มมมยินอุษ้วยมนลูญ่อมะมานักกู้เวตุญาเนี่ยพุทธบาตากู้เวตุญาหาลูญาตุผิดบาชาโหละเมตุรอเซียนอะญ่อรวนสิเดปั้นจันตะคู่อนีมาญองเป็นยิกสิเดอุกขုံเดมาปะสิตโตอุทัยปิรอสะกิระบาวนาปวามะบีทายเนชาญ่อตุญ่อตาหมอญ่อตาเมอนีนามะผะตั้นปิตวาลาเนจาตะเปเรยุษินอีแลเนเมญนาสักขุนตรีฉะปิร भावना बुआ निरा मेनो लो लो ची बी ची न्यो ला जा
ตะชุกก็ยะหันดาตูรอเพียงตูรอเนี่ยผิดหันตูเลยสุบิรอติหน้าอสะต้องยากูลาบิชิเวลดูดาญะต้องยะชิบิตะคิงก็ละบ้ามาไม่ทราบไอ้คามาตูรอซิงโกแลอุชิบิรอฆารวะปิจะเลยชิโคจะเลยอูชะจะตะชุกก็ติติเวลังโกอยู่ลาบิซ้าบุไตต้นเนี่ยตะคิงก็แลเยโกตองไม่ต้องเพ้เนี่ยตะยาจิ่นบิรอเลยโรซาเนี่ยเป็นนี่ ทุกข์ขามาပြောတယ်ကျွန်ုပ်ကိုကြည်ညိုတရားလျင်ကျွန်ုပ်အယူဝါဒကိုလေ့လာပါလိုက်စားပါဒါမှသာလျင်တင်တို့ကိုကျုပ်ကျုပ်ပြနိုင်မယ်မောင်မြပြီးတဘာဝကြတဲ့အစ္စလာမ်သာသနာအစီအနှစ်ကိုလည်းကျွန်ုပ်တင်တို့ထံကိုယူဆောင်လာပါတယ်တင်တို့တွေးမွေးလှူဒါနာကိုလည်းကျွန်ုပ်နှိမ့်ချက်စွာလက်ခံပါမယ်လို့မင်ချားတယ်လာရောက်တဲ့ပရိသတ်ဟာဘာမှညှင်းဆိုခြင်းမပြုဘဲနဲ့မျက်နာကိုရှုရတာနဲ့ပဲအလိ
ဒီလိုပဲကောင်းတဲ့အချင်းကိုတွေ့ပြီးတော့လူတို့ဟာအနာမှာမခွာနိုင်ကြအောင်ဖြစ်နေကြတယ်။မွန်လူမျိုးတွေကတွေးကြတာကဤပုဂ္ဂိုလ်များဟာရုပ်ချင်းယူပကာယကလည်းလှပတင်တယ်တဲ့အစာအာဟာရလည်းမစားဘာဝနာလည်းပွားနေတယ်ဥပုပ်တိလနဲ့နေတယ်ဤပုဂ္ဂိုလ်များဟာဇံအဋ္ဌိပရှိတဲ့ယဟန္တာသူတော်သူများဖြစ်ရမယ်လို့တဦးတဦးကိုလက်တွေ့ပြောဆိုတယ်။ ထိုနောက်လူတို့အုပ်စုလိုက်လာရောက်ပြီးဖြူဖူးမြောက်ကြတယ်။ရောဂါပရမြားကိုကုသပေးရန်ပန်ကြားတယ်။ထိုခါရှာဟိလ်ဟမစ်သူတော်ဇင်ကအလာရှင်မြတ်ထံတော်မှာစုပတ္ထနာပြုပေးပြီးတော့အာလုံးကျမ်းမာပဲဂရိချမ်းသာစွာရှိကြအောင်ကုသပေးပါလေ။လာရောက်တဲ့လူနာများမှာအကျိုးလည်းပါတယ်အကန့်လည်းပါတယ်ကုထနူနာဖြစ်တဲ့လူလည်းပါတယ်အဖင့်အားအများပါရတောင်လူဒန်းစားမရွေးပြောက်ကင်းအောင်ကုသပေးလိုက်တာဟာဇီဝိတဒါနသဘောသခ
ထိုးခင်မအုပ်ချုပ်နေတဲ့မွန်ဘရင်ကကြားပြီးတော့မင်းလူလင်တယောက်ကိုစေလွတ်ပြီးတော့အဲပင့်ခေါ်ပါတယ်ဘရင်မင်းကဖူးမြော်ကြော့လိုပါဖြင့်နန်းသွင်းသူကြွားတော်မူပါတရင်သုံးတော်မူပါဆိုပြီးတော့လူလင်ကအဲလာလျှောက်တယ်ဘရင်မင်းမြတ်မှာစိန်ရွှေရတနာပေါ်များ၍မောင်းမပရိဒံမောင်းမမိဒံပေါ်များစွာဖြင့်လောကီစည်းတင်ခံစားနေသူဖြစ်တယ်လောကီကိုငါမလိုလားဘူးမဲဆန္ဒမထားဘူး အဘယ်ကြောင့်သူကိစ္စရှိလို့ငါကြွရောင်ရလူသေးတယ်လို့အဲ့ဒီလိုမိတ်ဆိုလိုက်တယ်မင်းတလင်းလဲဘရင်ထံသူတော်စင်မိတ်ကြလိုက်တဲ့အတိုင်းသွားပြန်ပြီးတော့ရှောက်ထားရတာပေါ့ခင်ဗျာအဲ့ဒီခါမှာမွန်တို့ရဲ့ယာစာဘရင်ဟာမှန်ပြီတယ်သူတော်စင်သူတော်မြတ်ယဟန္တာတို့မြည်သည်ထီးနန်းကိုယွန်းရှာပေးခွင့်ပေါ့လောကီကာမဂုဏ်ကိုဆက်ဆုပ်သောပုဂ္ဂိုလ်များဖြစ်တယ်ဒါကြောင့်ငါကိုယ်ရတိုင်မူးမ
ਯੱਡਾਂ ਖਾਜ਼ਾ ਨਹੀਂ ਜਾ ਰਿਹਾ ਤੂੰ ਰੋਜ਼ੀ ਗਾ ਬਈਆਂ ਮੈਂ ਬਹਿ ਕੇ ਸਾ ਭੇਂ ਜਵਾਲਾ ਬਾਦ ਨੇ ਲੋ ਮੀਆਂ ਨਾ ਮੂ ਬਈਆਂ ਗਾ ਉਹ ਤੂੰ ਰੋ ਮਿਆ ਲੌਕੀ ਕਾਮ ਗੋਂ ਯੋਂ ਮੋਂ ਭੀ ਤਿਆ ਫੁ ਮੂਏ ਲਿਆ ਦੋ ਯਹੰਦਾ ਮਿਆ ਕੋ ਫੂ ਮਿਓ ਲੋ ਬਾ ਯੂ ਲਾ ਯੌ ਯਾ ਨੀ ਫਿ ਪਾ ਰੇ ਤੂੰ ਰੋਜ਼ੀ ਯਹੰਦਾ ਮਿਆ ਕੋ ਫੂ ਮਿਓ ਚਿੰਜੋ ਜਿੰਦ ਦੇ ਲੈ ਕੂਜੋ ਮੂ ਫਿ ਪਾ ਜਾਂ ਲੋ ਟਿੰ ਠਾ ਰੇ ਤਖੇਗਾ ਇਸਲਾਮ ਤਿਆ ਰੋ ਮਿਆ ਕੋ ਬਈਆਂ ਕੋ ना ले आऊं सिजे मुंह हो जा प्यादा डारे मका दे बु कोने या जो का अपने को कुदा प्यादा ले जाओ शाहोल में दुगा जन यहाँ डामिया को भैया हाँ इम्तामा चिंयूरे मुम्मा तेना बड़ी देवा टाइम में बिरो ऐरी कामा कलिमा फाबिरो ताजना सांबो को यो सुजारे लो ऐरी शाहोल में नागुरी अठोपटी रे मा ये बारे ये तो मोम ये ने देखा ताई दू पीता म्या बा दादरा वें फी जा रे खा मा तू रो जें गा इस्लाम दादरा रो ये पिन्या ने परमा तया रो म्या गो सोंसे जो प्याता तिन्या भी बारे धारे मका देवू मस्जिद बली ने मदरसा बादा ये दिन चाउ म्या डांती छाउ बेबी रो बली डलो मा तया जा ले बा भी वो भी रे इस्लाम जिन जें म्या गो लेट्वे प्याता तिन्या भी बारे शाहु लम्ये दिखेया मुंबी ने मौल म्याई मा नि म्या दा दरें तुम नि थाई नौ मुबी रो इस्लाम दादना को फ्यान जी रहा मुगे रहा तभी म्या आ इनेंगानुए निरा जा भी अच्छा नेंगानुए दादना भी यां कैसा चुन जान दे रहे आ प्यान चुआ आउ में तेनो नमाज वो भी जें रोजा उबो दिला समथे ने जकत हज सा दो दाना नु म्या को काउं जा जें तों जा लो सोमा अल्लाह से म्या को चीन्यो लेजा चाउ यों खान्या जा तेनो ईमान दरा तिया को टोबा खाई में दे रहा मुले में लो मैं जाऊ मिले
သူရဇင်ကြီးပြန်ကြွားတော်မူမဲဆိုတဲ့အသံကိုကြားရတဲ့အခါအားလုံးသောသာသနာဝင်မွတ်စလင်တို့ဟာပူဆိုးပါနေကြတယ်။ဟုတ်တဲ့ခင်ကျွန်တော်မျိုးများအဘယ်မှယွန်းသောအလုပ်ပြုလုပ်နေသဖြင့်တခင်စိတ်ဆိုးခြင်းဖြစ်ပါသလို့ဆိုပြီးတော့တောင်းပန်ကြ။တခင်မပြာမနဲ့ဆိုပြီးတော့ငိုးယူပြီးတားဆီးကြ။အဲ့ဒီခါမှာတခင်ကတင်တို့ကိုငါတရားလမ်းမှပြခဲ့ပြီ။ကျင့်ရံကျင့်ရံများကိုလည်းဟောကြားသွန်သင်ပြီ
अल्लाह से अमीन दो फिर जब लाजिम फिर दे या कूले अमीन दो फिर जाया मिलो मिल जा रहे तो का बिना दुआ मुंह में अम्मिया का पीर बांटे संतने दारी टाइम मॉल में आई मावे दरें तो ना मुवाद चना मेरो कौन जुआ वो भी जेम भी बाया दे डाउन माने तो क्या अल्लाह ने चिके मिया नो जा बिरो मुंह यो जा तो का मात क्या अम्मिया संडा गुला यो बिरो तभी म्या सापे प्रियती ने परिपाटी चेंजे म्या गो ठा लंबो चा बिरो सल नहीं था मुशा रे ये ला तो चा बिया नो ना कोलो या निकला भी कोलोंगे तो आई ये पला को गोसल ये छो बेजें कफान पे भी वो सिंपे जें कफान पटवी जाबना भी जें कैसा आवावा को प्यूलो या बेबलो बनी प्यूलो या मेलो तें जा बे रे वसी या माजा रे अच्छे यहाँ पे कामा इंदिकल बवाद बवाद जाम जा रहूँ गे आलों बुसो वानी मुझे जा रे माजा जे तें जाबना कैसा को समझ जा तें जो भी रो न्याद कांगे यहाँ पे कामा तो खे हाँ तें जाइं दुएगा सिंपी था ला भी मॉल में ये बॉम्ब मालान शाओ बीरो इंडिया ने गांव बैठो चुआरों में मुझे पक्कू सोरे में वो प्यान चुआरों में शाहोल में दुराज्ञ तें जाइ नहीं आमा यानी दरगाह घूमे मांडा कू सब लोग ये पलीटलों मार्टी साउथ भी ने सेंची जेक खाना दो आप हैं शाहोल हमें तो उरुस कोयलोंगा ने निपाल ल तखेनी दबी म्या मोरी म्या हाले बाधा ये गो ठू लेजा कंचन जावा रे यखू खेत टाइम आऊं मैं ऐरी मॉल म्याय उरु स्वरो को निश्चिं जिम्पाले शीने रागो टाइम तू बीता म्या का ले शाहोल हम्मे तखेनी दरगा सिद्धी यी मॉल म्याय म्यो टाइम ओंगुएं फ्लाइंग में याशी दरगा भी फिर दीवू तैयामा प्योदू गोवे मुंह बीरो सगाता में प्योज़ आ भूलो तामेलो ये रे गंजल करामा जामा टीले ये ढावर क्या ऐरी लो निश्चय ओरो चिंपा दुनिया गुले तकेंगा मदद कुनी समाजे प्योद भी म्याज वादो दुनिया दी अलो सांडा प्योवा जे पिचा बाले ती कु हो जाने रे सीएबल में कोड़ाई ठंग कोया कुनसे अ डाइन वांग गुएं लाइन में या मन्नी कागे नी माशीरे दरगाह को ज़िआरा जब है बारे दरगाह का रो तुम कंपल्ले शी बीरो उरुस चिंपारे तज़िया माले छब खांशीरे ऐरी माह हदरत शाहुल हमिद अवलिया उरुस गास हो बीरो कभी थोड़ा बारे निश्चय उरुस चिंपारे ऐरी माह मौलाना इब्राहिम कमालीरो दाऊद मास्तांडो पुकोट उगाले पीले सूर्य तथेगा मुदुम खाम पीरो ऐरी दरगाह को संशोध ढाबारे सब ठी ढाबारे सूरागो चनोरो मेम्यां सुंदाने चेंग कामा दी गया वाले ऐरी रोगो दीपो को म्यां म्यामा नहीं गान लाबीरो ऐरी चेंग एक वात तादना भी ग्वाले दे उसा हा म्यामा नहीं गामा ताजे मेजे यन्ने दी आ उन्हें यह मोंटाइन बीमा शीज़ा रे मुस्लिम ने हा दी देखें ये दरगाह वो निश्चित ज़िआरत वाज़ा वाले दरगाह हाथ देखेंगा चनोरो चंदे भी दे पिपने पोल्लाम बीरो बटुमा मटी आऊं पिये निरोंगो देखेंगा इमा बीरे ना दरगाह वो शेले न्यास हो रहे चेंगा मा ऐरी मा मोजी रे ठानलाल शी मुझे तो तब भी लगता है इमाम चंद्रारो तुझा दही नहीं रहा तू यावा है दाजां देखें दरगाह सामने ऐरी मुझे रेगो बटुमा नगबाई मां मतलब वो माहू मतलब वो न्यारो तो छोगा प्योर आगारो ऐरी मुझे या मुझे महोबू जेम्या पी बारे मुझे हम सांबीरो लाया बीरो खाजा जा जेम पी बारे पुमिं जा जेम पी बारे � अठपटी को स
ဒီကနေ့ကျွန်တော်ဘာသာပြန်ပြီးတော့ရေးပြီးထားပါပြီအဲ့တော့တခင်ကြီးကကျွန်တော်တို့မြန်မာပြည်အနီးဖြစ်တဲ့ကပလီကျုံကိုလည်းကြွားရောက်ခဲ့သေးတယ်ဆင်းရဲအဲ့ဒါလေးကိုလည်းကျွန်တော်တို့ဂွင်းဆက်ကလေးသိရအောင်နည်းနည်းပြောပြရအန်နဟူလမ်မဘလဂအီလိုင်းရဟီမဟူလာဟူအန်နဖီဘာရီလ်ဟင်ဂျဇီရတန်ယူကာလူလဟာအန်ဒူမန် وفيها على زوئمة عين الزباك وقبر النبي سليمان عليه السلام عزم أن يسيها إليها ليدعو أعلى إلى الإيمان فصار حتى إذا بلغ ناهو الأعلى وجده وسيل الإمران فسيها البنيان وكان أكثر سكنته خواجگان فتح الله لهم كل شيء قبلان وآمنهم إلى صوب مقاصدهم سبلا وصعبوا لجامعهم منبرا من الذهب وعاشوا فيه بلا تعب ولا حرب اصحاب فیل و فلاکل و خیل و ارباب حدائی کا وزن وسیل ایرا عربی لو حکایت ثانیہ عشرا ما تکنی دی انڈو منصور کپلی چونگو یوٹا مگے چانگو سوٹھا رکھنے ایری چونگا سلیمان علیہ السلام یاد دین جائیں دونے پرات فتر ٹوینجی تکو شی بارے ایرا عربی بادا دے ما تیری چا جا یہ تھا بارے تکن تارو یوسف کو کسا آلوں ہوا پیرے ناو تکھیں ہاں لیتھے ماں لینجے موان لے دے تھے پیرے تفیدہ لے گا یہ گو یو پیرے للا سنگین دے نیاما یہ پان لے دے چینا چلا کھائنا مگر رہ سورا گو لے ایرہ گا مٹا ماں ٹویا با ہے خاجہ علیہ السلام نے خاجہ خضر نے تھٹوے رہ جاؤں گو چنوٹے پیا با ہوں میں تنی دو کھا ماں خاجہ خضر چوالا پیرے او عبدالقادر اتے انڈو منجوں کو توایا اللہ تھانو ما امی میا دے با تھو یہ روے نے یرنا بندہ تائی ما امام محمد مہدی تکھیں اٹوے سادنا یہ کیسا اٹوے دن جویا اللہ شمیہ کا تھا جن پھر بارے لو بیور اتے ان کے ویے شوزا لو لیے ایمیو ما بے نیوے شوزا نیاں چنو کیا تا بے بو لو ہا چنو آسے لو لائچ جن پھر بارے اتے ان کیا تایا ملو بابو لو خاجہ خزیر کا بیور ہے تھو کا شاہو لہمی تکھیں گا او خاجہ خزیر چنو بھی تھو تھانا تو ကိုရန်ကျွတ်ရောက်ရှင်သားလူသောဆန္ဒပြင်းပြပါတယ်လို့ပြောတယ်ခါကြအလိုင်းစလန်ကချက်ချင်းမေမောအခြေသားတကိုးအစ်တီပတ်ဖြင့်ပြသတော်မူလိုက်တယ်တခင်ဟာအားလုံးသောဌာနတွေကိုရှုမြင်ရတယ်ညာစွာဝန်သွားပြီးရောအရှင်မြတ်ကိုကျေးဇူးတင်ခြင်းပြုတယ်ထိုခါမှာခါကြခစရကဟိုအဗ္ဒุลကာဒီရ်အသင်အင်ဒီကယ်ဘဝတဘပြောင်းကျွတ်သည့်နေ့ထီဤနာဂိုမျိုးမှာပဲနေထိုင်ရန်အလ္လာရှင်မြတ်ကအမိန့်တော်ရှိလိုက်သ
ဒီနေရာကသင်းညွှန်မိနေရာကိုတအပ်သေးကြစွာပြတ်သွားတော်မူပါတယ်ထို့နောက်ကိုမြင်မြစ်တစ်ခုကိုပြတ်တာပြီးတော့ဤကောင်းအောင်မှာတိုက်တလုံးရှိတယ်ရေရွန်းလက်တစ်ခုရှိတယ်ဤနေရာဌာနရှေးဘဝေတဏီကအစ္ကန္ဒရ်ဘုရင်တိဆောက်တော်မူခဲ့တဲ့တိုက်နဲ့ရေရွန်းဖြစ်တယ်လို့မင်ကြားတယ်ထို့ရေရွန်းမှာရေဖြစ်ကျွန်တော်ခဒိရ်အလိုင်ဆလာနဲ့အစ္ကန္ဒရ်မင်းတို့ဟာဝဇူပြုပြီးနမတ်ဖတ်ခဲ
ဒီနေ့ပတ်သက်၍အင်းမေးပြန်သည်ဖီပင်တာယာလာသောမြို့ကြီးတစ်မြို့ဖြစ်လာလိမ့်မယ်လို့ခါကြခစရကမိတော်မူတယ်ထိုခါမှာရှာဟောလာမိနာဂူရီတခင်ကပြောတယ်အင်းမြို့တွင်ဒီပန်းတဲ့ဆုံးနေရလျင်အစ္စလာမ်သာသနာတော်ကိုဘယ်လိုဖြန့်ချီမှုပြုနိုင်ပါမလဲကျွန်ုပ်ရဲ့မူရီတပည့်များဟာအမျိုးမျိုးတွင်ရှိနေပါတယ်လို့ဆိုတယ်ထိုခါခါကြစကင်ကအားလုံးသောကိစ္စကိုချောမောအောင်မြင်စီတော်မူလိမ့်မယ် ယခုကမကအသင်ကွယ်လွန်ပြီးနောက်လဲအသင်တရကာဟာကြောကြပြီးကဘာနိုင်ငံပေါင်းစုံမှလူဒန်းစအားလုံးလူမျိုးမရွေ့ဇေရတ်ပြရာကဘာပြက်မိနေသည့်လာကြလိမ့်မယ်လို့ခါကြခေစရကမိန့်တော်မူတယ်ဆက်လက်ပြီးတော့ဩကာဒရဝလီအသင်နဲ့ကျွန်ုပ်ဟာမပြတ်တွင်ဆုံပြီးတော့ကုညီဆောင်မှမှုရှိနေပါမယ်အသင်ဒီလီရှိ၍မသိဒီလီရှိပေမည်သိဒီလီရှိပေမည်ကျွန်ုပ်ကမျက်လုံးကိုမျက်ခွန်ကကာကွယ်ပေးတဲ့ကဲ့သို့သင်
ဒီကြောင့်မလို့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 
मुडू पक्कू सदू यान ले दाम शीदा टाइल खोबारे तामिल बाद यही निखारे गंजिल करामत साहु साम्य ना तुम यहां आ जाने मा तो मुडू पक्कू टाइटो ने ये लोन दापूंगा पासी बारे ตุรโสญญีหาบลาวลาวที่อ๋อที่ตะโกปยาริยาริปะเกเลยสรอตะโกกรามัตติปะเกเลยสรอตองอออดิยากอมเนหาริโกเหมี่ยวเหมียซวาจันเราตุ้ยหยาบะเอ้อะริเหมี่ยวเหมียซวาเรอะคูจันเราอะนิงเหอะนิงเหจั่วหยอกลาเดปริตัตโกติญปะเนจินผิดบะเดดิทะคินหาที่อะเมียวเมียวปะเรเทมา အချက်ပုဂ္ဂိုလ်တွေမပြခဲ့တဲ့ကရာမမျိုးတွေကိုအများကြီးပြပါတယ်ပြီးတော့လူတုကိုကျေးဇူးရှိအောင်လုပ်ငန်းများကိုလည်းရောက်လျာမှာမတ္တရစာဆောက်တယ်ရောက်လျာမှာရေရွန်းတူးတယ်ရောက်လျာမှာဗလီတွေဆောက်ခဲ့တယ်မကာမျိုးတော်မတ်ကိုသခင်တယ်ဆောက်ခဲ့တဲ့ပလီတွေဟာဂနေ့တက်ထိရှိနေပါတယ်တချို့သွားတော့လူတွေဟာတွေ့ကြရပါတယ်ဒီပုဂ္ဂိုလ်က ခုနှစ်ကနိုင်ငံတကာရောက်တဲ့ထဲမှာအီရတ်နိုင်ငံကိုလည်းရောက်ခဲ့ပါတယ်ဟင်အီရတ်နိုင်ငံအီရတ်နိုင်ငံဗဂဒါမျိုးရောက်တော့အဲဒီမှာဟန်နဖီမဇာဟရှင်အီဘန်အဘူဒီဖာရာမတ်တူလာလိုက်တခင်ရဲ့ရောဇာကိုလည်းသွားရောက်ပြီးဇီယာရတ်ပြုပါတယ်ဆူလ်တန်နူလ်အောလီယာသူတော်ဇင်သူတော်မြတ်ဘုန်းတော်ရဲ့ဘုရင်ဖြစ်တဲ့စိတ်ရည်တင်တဲ့အဗ္ဒุลကာဒီဂျီလာနီကုဒ္ဒစ်ဆာဆရာဟူသခင်က
ကျွန်တော်ကြားရတဲ့အခါသခင်ဟာအတိုင်းမသိပီတိသောမနတာဖြစ်တော်မူတယ်။ဂျာမြတ်ပလီမှာ၁၁အမလ်တရားထိုင်တော်မူတယ်။ထို့နောက်ခတမ်ဖာတီယာဖတ်တော်မူပြီးတော့ပရိသတ်တီကိုခေါ်ပြီးတော့ဓမ္မကျွေးမွေးတယ်။ထို့နောက်သူတော်သူများများပညာရှိများရဲ့ရောဇာဒရဂါမဇာရ်တင်ညာညာကိုသွားရောက်ဇီယာရတ်ပြုကြ ပြီးတော့မှဂျာမြတ်ပလီမှာအဲတိကပ်ထိုင်တော်မူတယ်။သခင်ဟာကာရဘလာလေးရောက်ခဲ့သေးတယ်။ဘဂဒမြမထွက်ပြီးတော့ကာရဘလာမြို့ကိုသခင်ကြွသွားတယ်။အဲဒီမှာစိတ်ရတုရှိဟာသာအာဇာနီရှိဟီဒီအပေါင်းတို့ရဲ့အကြီးမှုဖြစ်တဲ့ဟဇရတ်အီမာမ်ဟူဆိုင်းရာဒီအလ္လာဟူတအာလာအန်သခင်ကြီးရဲ့ရောဇာတော်မှာဇီယာရတ်ပြုတယ်။ကာရဘလာမှာရှဟီဖြစ်ခဲ့ကြတဲ့သခင်များရဲ့သင်္ချိုင်းအသီးသီးကိုသွားရောက
ကျွတ်သွားတော့ဟိုတိုက်တာဆိုတဲ့မြို့ကိုတခါရောက်ပြန်တယ်အဲ့ဒီမြို့ရှိတဲ့ဝလီယုလ္လာမြားနဲ့ပညာရှိများတင်းကျိုင်းကိုလည်းသွားရောက်ဇီယာရတ်ပြုတယ်တချို့တွေကရဆိုရတော့ယူနုစ်အလိုက်အစ္စလာမ်တင်းကျိုင်းဟာအဲ့ဒီမြို့မှာရှိတယ်လို့ဆိုပါတယ်ဟိုတိုက်တာအဲ့ဒီကတခါထပ်ပြီးတော့မုက္ကာမြို့ကိုရောက်တယ်အဲ့ဒီမှာလည်းရှေခ်ုလ်မရှာဟီအီမမ်ဥမာရ်ရှာဇလီရဟမတ်တุลလာအလိုက်တခ
तखेगा सलाम पूछू रे खा मा कबार देंगा सलाम प्यान जा रहे दांगो चा जा वाम जब चें फिर डाउन मूवी रो तो म्योशी उयेंगो तो कहें आ कहीं तो था नागे बाहे ऐरी माँ आ और याद रखूँगा अंडोगा ती बिंपोप्टे करामा गुले प्यागे दे रहे कन्या होटल जा उयें माँ तो कहें नहीं दिया दारो सही यूसो को कॉपी रो अबामा ठाने दे रहे तो ना दारो ठानवे शीरे गाये अंडोगो ये उयें नमाज ने दो आगो शिंग कबूल लेखा नो मुए लाम मांगो शिमिया का हिंग जा बाले में कबूल भी जाऊं लेखना मा सही लाइक दो अंदवा दी मिये मा अकाइन तुम गुशी दो अपने तुम यो पावला ले मिहु मैं नम बारे तो खा दारो आ कमीर आम मैं सोचे टाइम पीलो या बे मा मोरी दानिया का जी ने जा बारे तो ये न मल्टे या ठाइये मा ये पाऊं ले दे जा बारे ये ले दे शीरो शाहुल पीरो शाहुल में दिखेगा दारो को जी शुरे सीधा खाजा इबादा खाव मु क्यों नहीं देखो तुम यार तो ना अंडा को सही था नहीं यार नहीं ठूस सांस वाते बिन बिन पाऊंगे वाले मिन्या यार वहां दाबी दारो को उखान चुआ दे ये यत्तन खाएंगे उतारो तेरी नमाज को लगाओ तेरी को लगाओ अल्लाह ताला शिम्या का लेखा ना मुवी लो मैं ना मुवे तारो ले को कहीं भी खोसा हुए अपार हुए खाएं दे बारे तो ना इल्मे बात हुए तुम बिन्या या म्या को तेम्या बेरो मुवा तरीका लान से ही लो या म्या को लगाओ
खिलाफत इजाजत खिरका खिलअत सया अदौ नौ म्या चिन सा मु म्या को पिन ब्या पी रो मु बा थो ना हु दाई दा का ठ्व खा पी रो शद्दत बयन औ छौ खै बे अदान म्यो को याक जा थो म्यो रन सी दे सयद शक जौहर शक हैदरुस तखे म्या ये पिन जाई को जियारत पिउ दे थो म्यो सी आले मशा ये स्वाले म्या ने ले ट्वे सों नु खुन सै छिन पिउ पी रो मका म्यो रो को ज्वा रो मु गे बा ए နီကုံးကျုပ်အားဖြင့်ပြောလိုတာကတော့အောလီယာရဲ့ကီရမ်ဆိုတဲ့သူတော်ရှင်သူတော်မြတ်တွေဟာသူတို့ဟာဝိညာဉ်ချုပ်ငင်းသွားပြီတဲ့မသေးကြပါဘူးအလာအင်နာအောလီယာအလ္လာဟ်လာယမူတူနာဘယ်မွန်တက်ကေလူနာမင်နဒါရီအလဒါရ်အလ္လာရှင်မြတ်ကအချစ်တော်တွေဟာမသေးကြဘူးတဲ့အင်တိန်ကအင်တိန်ကိုကူးပြောင်းကြခြင်းညာတာဖြစ်တယ်ဆိုတော့ဒီပုဂ္ဂိုလ်တွေဟာ ကနေ့သူတို့ရဲ့ပညာသူတို့ရဲ့ဒရဂါများကိုကျွန်တော်တို့သွားရောက်ပြီးတော့မေတ္တာပို့ခြင်းသူတို့ထာမဖတ်စ်ဘာကတ်ယူခြင်းအဖြစ်များစွာကျေးဇူးရနိုင်ပါတယ်ယနေ့ဤဟောပြောတဲ့တိခွေကိုအပိတ္တပါတယ်ဝါအခေရုဒအဝါနာအနိလ်ဟမ်ဒူလ္လာဟိရဗ်ဘီလ်အာလမီန်အင်အလာပရိဒ်ဘောင်းတို့ခင်ဗျာအစ္စလာမ်ဘာသာတာဝနာရေးတရားခွင့်မျိုးစုံများကိုကင်းတဲတာနဲ့ဌာနတွင်ကူးယူနိုင်ပါသည် اللهم صل على سيدنا محمد وعلى آل سيدنا محمد ربی بھی رغباتی